ନମସ୍କାର ଫ୍ରେଣ୍ଡ, ତ ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ, ଯେନ୍ଟା କି ଆମର୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ କେନ୍ତା କରି ଆମେ ମନି ଟ୍ରାନ୍ସଫର୍ କର୍ମା ଆଉ UPI କେନ୍ତା କରି ଆଡ୍ କର୍ମା, ସେ ବିଷୟରେ ବତାମି। ତ ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍ ଆର୍ ତାର୍ ପାଖରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ୍ କରମି, ସାଙ୍ଗେ ସାଙ୍ଗେ ଆପଣମାନକେ ଗୁଟେ ନୋଟିଫିକେସନ୍ ପଲେଇ ଆସ୍ବା। ତ ଚାଲ ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍, ଫାର୍ଷ୍ଟ ଆମେ କାଣା କର୍ମା, ଆମର୍ ଯେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର UPI start ନି ହେବାର୍ ତାଲ୍, ତଥାପି ଆମେ ଚେକ୍ କରିଦଉଁ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ UPI ରେ। UPI add ହଉଛେ କେଁ ଦେଖି ଦେଖମା ଫାର୍ଷ୍ଟ। ତ ଆମେ ପହଲା ଆମର୍ ବ୍ୟାଙ୍କ ଆକାଉଣ୍ଟକେ ଆଡ୍ କରି ଦେଖମା। ତ ଆମେ ଚେକ୍ ବାଲାନ୍ସକେ ଯିମା। ଚେକ୍ ବାଲାନ୍ସକେ ଗଲା ପରେ ଇନେ ଦେଖୁନ୍, ଆଡ୍ UPI account ଲେଖା ହେଇଛେ, ଇନେ ଆମେ କ୍ଲିକ୍ କର୍ମା। ତାପରେ ଇନେ ଦେଖୁନ୍, ବ୍ୟାଙ୍କ ଆକାଉଣ୍ଟରେ ତିନିଟା ଅପସନ୍ ଅଛେ, ଗୁଟେ ହେଲା ବ୍ୟାଙ୍କ ଆକାଉଣ୍ଟ, ଆଉ ଗୁଟେ ହେଲା ରୁପେ UPI, ଆଉ ଗୁଟେ ହେଲା କ୍ରେଡିଟ୍ ଲାଇନ୍ ଅନ୍ UPI। ଆମେ ବ୍ୟାଙ୍କ ଆକାଉଣ୍ଟ ଆଡ୍ କର୍ମା, ସେଥିର୍ଲାଗି ଆମେ ବ୍ୟାଙ୍କ ଆକାଉଣ୍ଟରେ କ୍ଲିକ୍ କର୍ମା। ବ୍ୟାଙ୍କ ଆକାଉଣ୍ଟରେ କ୍ଲିକ୍ କଲା ପରେ ଇନେ ଦେଖୁନ୍, ବହୁତଟେ ବ୍ୟାଙ୍କ ଅଛି, ହେଲା। ଆମରଟା ଓଡ଼ିଶା ଗ୍ରାମୀଣ ବ୍ୟାଙ୍କ, ଆମେ ଇନେ ସର୍ଚ୍ଚ କର୍ମା। ଆମେ ଓଡ଼ିଶା ଲେଖ୍ମା। ଦେଖ, ଓଡ଼ିଶା OD ଲେଖିଦେଲା ପରେ ଆମର ଯେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ଅଛେ, ସେଟା ଇନେ ଶୋ ନି କରବା। ତ ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ UPI ରେ ଆଡ୍ କରି ନାଇଁ ପାରା, ଠିକ୍ ଅଛେ। ତ ଇନୁ ଏଛେନ୍ ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଗୁଟେ ଟ୍ରାନ୍ସଫର୍ କରି ଦେଖମା, ହେବା କେଁ ଯେ ଟ୍ରାଏ କରି ଦେଖୁଁ। ଦେଖୁନ୍, ଆମେ ଇନେ ଫାର୍ଷ୍ଟ ଆମେ କାଣା କର୍ମା, ଦେଖୁନ୍, bank to bank and self account ଅଛେ, ଇନେ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖୁନ୍, ଇନେ ଦୁଇଟା ଅପସନ୍ ବାହାରବା, ଗୁଟେ ହେଲା ସେଲ୍ଫ ବ୍ୟାଙ୍କ ଆକାଉଣ୍ଟ ଆଉ ଗୁଟେ ହେଲା to account number and IFSC code ଲେଖା ହେଇଛେ। ତ ଆମେ ଇନେ ଆକାଉଣ୍ଟ ନମ୍ବରରେ ଆମେ ପଠାବାର ଅଛେ। ତ ଇନେ ଆମେ ଦେଖୁନ୍, ବହୁତଟେ ବ୍ୟାଙ୍କ ଆସିଯିବା। ବହୁତଟେ ବ୍ୟାଙ୍କ ଆସିଗଲା ପରେ ଇନେ ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ସର୍ଚ୍ଚ କର୍ମା। ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ସର୍ଚ୍ଚ କଲା ପରେ ବି ଇନେ ଶୋ ନି କରବାର୍। ତ ଆମେ ଇନୁ ବି ଆମର୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଫୋନ୍ପେରୁ ଆମେ ଟ୍ରାନ୍ସଫର୍ କରି ନାଇଁ ପାରୁଁ। ତ କେନ୍ତା କରି ଆମେ ଟ୍ରାନ୍ସଫର୍ କର୍ମା, ସେ ବିଷୟରେ ବି ଇ ଭିଡିଓରେ କହୁଛେଁ ଆପଣମାନଙ୍କୁ। ଦେଖୁନ୍, ତ ଆମେ କାଣା କର୍ମା, ଫୋନ୍ପେକେ ବନ୍ଦ କରିଦେମା। ଫୋନ୍ପେକେ ବନ୍ଦ କରି ସାରିଲା ପରେ ଆମେ କାଣା କର୍ମା, ଯେନ୍ ଆମର୍ SBI ର ୟୋନୋ SBI ଅଛେ, ସେଟାକେ ଆମେ ଓପନ୍ କର୍ମା। ଓପନ୍ କଲା ପରେ ଦେଖୁନ୍, ଏଟାକେ ଲଗ୍ଇନ୍ କରିନେମା। ଲଗ୍ଇନ୍ କଲା ପରେ ଦେଖୁନ୍, ଏଟା ତାର୍ ହୋମ୍ ପେଜଟା ଆସିଯିବା। ଆଉ ଯେନ୍ ବି ନେଟ୍ ବ୍ୟାଙ୍କିଂରୁ ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଟ୍ରାନ୍ସଫର୍ କରିପାରମା। ତ ଇନ ଦେଖୁନ୍, ଆମେ SBI ରୁ ବି ଆମେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଟ୍ରାନ୍ସଫର୍ କରିପାରମା। ପୁରା ବିନା ସ୍କିପ୍ କରି କରି ଫୁଲ୍ ଦେଖୁନ୍, ତାପରେ ଆପଣମାନେ ଜାନିପାରବେ କେନ୍ତା ଟ୍ରାନ୍ସଫର୍ କରବେ ଯେ। ତ ଆମେ ଦେଖୁନ୍, ଇନେ ଆକାଉଣ୍ଟ ଅଛେ, ଡିପୋଜିଟ୍ ଅଛେ, ଲୋନ୍ ଅଛେ, ଇନଭେଷ୍ଟମେଣ୍ଟ ଅଛେ, ତାପରେ ଇନ୍ସୁରାନ୍ସ ଅଛେ, ତାପରେ କାର୍ଡ ଅଛେ, ତାପରେ ୟୋନୋ ପେ ଅଛେ ଆଉ ୟୋନୋ କ୍ୟାଶ୍ ଅଛେ। ତ ଆମେ ୟୋନୋ ପେ ରେ କ୍ଲିକ୍ କର୍ମା। ୟୋନୋ ପେ ରେ ଯେତେବେଲେ କ୍ଲିକ୍ କର୍ମା, ଫେର୍ ଗୁଟେ ନୂଆ ଅପସନ୍ଟେ ଆସ୍ବା। ଦେଖୁନ୍, କ୍ୱିକ୍ ଟ୍ରାନ୍ସଫର୍ ଅଛେ, ବ୍ୟାଙ୍କ ଟ୍ରାନ୍ସଫର୍ ଅଛେ ଆଉ ଇଣ୍ଟରନ୍ୟାସନାଲ ଫଣ୍ଡ ଟ୍ରାନ୍ସଫର୍ ଅଛେ। ତ ଆମେ ଇନେ କ୍ୱିକ୍ ଟ୍ରାନ୍ସଫର୍ରେ ଆମେ 50,000 ତକ୍ ଡାଇରେକ୍ଟଲି ବିନା ବ୍ୟାଙ୍କ ଆକାଉଣ୍ଟ ଆଡ୍ କରି କରି ଡାଇରେକ୍ଟଲି ଆମେ ପଇସା ସେଣ୍ଡ କରିପାରମା, ହେଲା। ସବୁ ବ୍ୟାଙ୍କକେ ଇନୁ ସେଣ୍ଡ କରିପାରମା। ତ ଦେଖୁନ୍, ଆମେ ଗୁଟେ ବ୍ୟାଙ୍କ ଆକାଉଣ୍ଟ ଆଡ୍ କର୍ନୁ। ଦେଖୁନ୍, କ୍ୱିକ୍ ଟ୍ରାନ୍ସଫର୍କେ ଓପନ୍ କର୍ମା। କ୍ୱିକ୍ ଟ୍ରାନ୍ସଫର୍କେ ଓପନ୍ କଲା ପରେ ଦେଖୁନ୍, ଇନେ SBI ଅଛେ, ତାପରେ ଅଦର ବ୍ୟାଙ୍କ ଅଛେ। ତ ଆମରଟା SBI ନାଇଁ, ଆମେ ଗ୍ରାମୀଣ ବ୍ୟାଙ୍କକେ ଟ୍ରାନ୍ସଫର୍ କରବାର ଅଛେ, ସେଥିର୍ଲାଗି ଆମେ ଇନେ ଅଦର ବ୍ୟାଙ୍କରେ କ୍ଲିକ୍ କର୍ମା। ଅଦର ବ୍ୟାଙ୍କରେ ଯେତେବେଲେ କ୍ଲିକ୍ କର୍ମା, ଇନେ ଆମର ଆକାଉଣ୍ଟ ନମ୍ବରଟା ଉପରେ ସିଲେକ୍ଟ କରବାକେ ପଡ଼ବା। ଆମରଟା ଡିଫଲ୍ଟ ଆକାଉଣ୍ଟ ନମ୍ବର ସିଲେକ୍ଟ ଅଛେ, ହେଲା। ତାପରେ ଦେଖୁନ୍, ଏଣ୍ଟର ନ୍ୟୁ ବେନିଫିସିଆରୀ ଡିଟେଲ୍, ହେଲା। ଇନେ ବେନିଫିସିଆରୀର ଡିଟେଲ୍ ଦେବାକେ ପଡ଼ବା, ଯେନ୍ତା କି ଇନେ ବେନିଫିସିଆରୀର ନେମ୍ ଦେବାକେ ପଡ଼ବା, ତାପରେ ଆକାଉଣ୍ଟ ନମ୍ବର ଦେବାକେ ପଡ଼ବା, ଫିର୍ ରି ଆକାଉଣ୍ଟ ଦେବାକେ ପଡ଼ବା, ଆଉ ଇନେ IFSC code ଦେବାକେ ପଡ଼ବା। ଇ ଚାରଟା ଜିନିଷ୍ ମ୍ୟାଣ୍ଡେଟରୀ ଅଛେ, ଯେନ୍ଟା ଯଦି ଫିଲ୍ ଅପ୍ ନି କରବେ ବେଲେ ଟ୍ରାନ୍ସଫର୍ ହେଇ ନି ପାରେ। ଆଉ ଇନେ ତ ଦେଖୁନ୍, ଇନେ ଆମେ ଗୁଟେ ଟ୍ରାଞ୍ଜାକ୍ସନ୍ କରି କରି ଆପଣମାନଙ୍କୁ ଦେଖାମି। ତ ଫାର୍ଷ୍ଟ ଆମେ ନେମ୍ ଦେମା। ଦେଖୁନ୍, ଆକାଉଣ୍ଟ ନମ୍ବର ଫିଲ୍ କଲା ପରେ ଇନେ ଦେଖୁନ୍, ଆମର୍ IFSC code ମାଗିଛେ, ଯେନ୍ଟା କି IFSC code ଦେମା। ବ୍ରାଞ୍ଚ, ଯେନ୍ ବ୍ରାଞ୍ଚର IFSC code ଇନେ ମାଗିଛେ, ଇନେ IFSC code ଦେମା। ତ IFSC code ଦେଇଦେମା ଏଛେନ୍। IFSC code ଦେଇ ସାରିଲା ପରେ ଇନେ ଆମେ ଦେଖୁନ୍, ସାଇଡ୍‌ରେ ସର୍ଚ୍ଚ କରି କରି ଅଛେ, ଇ ସର୍ଚ୍ଚ ଆମେ କ୍ଲିକ୍ କର୍ମା। ସର୍ଚ୍ଚରେ ଯେତେବେଲେ କ୍ଲିକ୍ କରିଦେମା, ଇନେ IFSC କୋଡ୍‌ର ତାର୍ ଡିଟେଲଟା ଆସିଯିବା, କେନ୍ ବ୍ରାଞ୍ଚର IFSC code ଦିଆ ହଉଛେ, ତାର୍ ଡିଟେଲଟା ଆସିଯିବା। ତ ଆମେ ଇନେ ଓକେରେ କ୍ଲିକ୍ କରିଦେମା। ଓକେରେ ଯେତେବେଲେ କ୍ଲିକ୍ କରିଦେମା, ଟିକେ ତଲକେ ଯିମା, ଦେଖୁନ୍, ଇନେ ଭେରିଫାଏ ବେନିଫିସିଆରୀ ନେମ୍‌ରେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଇନେ ଦେଖୁନ୍, ତାର୍ ନାଁଟା ଆସିଯିବା, କାର୍ ନାଁରେ ଆକାଉଣ୍ଟଟା ଅଛି ଯେ। ନାଁଟା ଆସିଗଲା ପରେ ଆମେ ଇନେ ୟେସ୍‌ରେ କ୍ଲିକ୍ କର୍ମା। ଯେତେବେଲେ ୟେସ୍‌ରେ କ୍ଲିକ୍ କଲା ପରେ ଦେଖୁନ୍, ଟିକେ ଆମେ ତଲକେ ଯିମା। ତଲକେ ଗଲା ପରେ ଇନେ ଦେଖୁନ୍, ଆମାଉଣ୍ଟ ଦେଇଛେ, ଇନେ ଆମେ ଆମାଉଣ୍ଟଟେ କ୍ଲିକ୍ କର୍ମା। ଧରୁନ୍ ଆମେ ଇନେ ଆମାଉଣ୍ଟଟେ ପଠାବାର ଅଛେ, 10 ଟଙ୍କା ଗୁଟେ ଇନେ ପଠେଇଦେମା। ଆମାଉଣ୍ଟରେ 10 ଟଙ୍କା ଲେଖିଦେମା। ଆଉ ଇନେ ଦେଖୁନ୍, ପର୍ପୋଜରେ ଆମେ ଜାଣା ବି ହେଲେ ଦେଇପାରମା। ଆମେ ରେଣ୍ଟରେ କ୍ଲିକ୍ କର୍ମା ଆଉ ନେକ୍ସଟରେ କ୍ଲିକ୍ କର୍ମା। ଯେତେବେଲେ ନେକ୍ସଟରେ କ୍ଲିକ୍ କର୍ମା, ସେତେବେଲେ ଫେର୍ ଗୁଟେ ରିଭ୍ୟୁ ବୋଲି ଗୋଟେ ଡିଟେଲଟେ ଆସିଯିବା, ଯେନ୍ଟାକି ଆମେ କନଫର୍ମ କରବାର୍ ଲାଗି ପଡ଼ସି। ତ ଦେଖୁନ୍, ନେମ୍ କନଫର୍ମ କରିଦଉଁ ଆଉ ଆକାଉଣ୍ଟ ନମ୍ବର ଆଉ ଥରେ କନଫର୍ମ କରିଦେମା। ତ ଆମେ ପଇସା ବି କନଫର୍ମ କରିଦେମା। ଆର୍ ଫେର୍ ଇନେ ଗୁଟେ ନେକ୍ସଟ ଅଛେ, ନେକ୍ସଟ କ୍ଲିକ୍ କରିଦେଲା ପରେ ଗୁଟେ OTP ଆସବା, ଯେନ୍ଟାକି ରେଜିଷ୍ଟ୍ରେସନ ମୋବାଇଲ ନମ୍ବରକେ ଏକା OTP ଆସବା। ଦେଖୁନ୍, OTP ଆସିଗଲା, ଆମେ ଇନେ OTP feel କରିଦେମା। ଫିଲ୍ କଲା ପରେ ଦେଖୁନ୍, ଫେର୍ ଆମେ ଦେଖୁନ୍, ସବମିଟ୍‌ରେ କ୍ଲିକ୍ କଲା ପରେ ଇନେ ଗୁଟେ ରିସିପ୍ଟ ଜେନେରେଟ୍ ହେଇଗଲା। ଫାଇନାଲି ଆମର ଟ୍ରାଞ୍ଜାକ୍ସନଟା ସକ୍ସେସଫୁଲ ହେଇଗଲା, ମନି ଟ୍ରାନ୍ସଫରଟା ସକ୍ସେସଫୁଲ ହେଇଗଲା। ତ କେନ୍ତା କରି ଆମେ ଟ୍ରାନ୍ସଫର କର୍ମା, ସେ ବିଷୟରେ ଏଇ ଭିଡିଓରେ ଫୁଲ୍ ଡିଟେଲରେ ବତାଇଛି। ଯେନ୍‌ମାନେ ବି ଦେଖବାର୍ ଲାଗି ଚାହୁଁଛନ୍, ଫୁଲ୍ ବିନା ସ୍କିପ୍ କରି କରି ଫୁଲ୍ ଭିଡିଓ ଦେଖିନଉନ୍। ଆଉ UPI ଥ୍ରୁରୁ ଆପଣମାନେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କକେ ଟ୍ରାନ୍ସଫର କରି ନାଇଁ ପାରନ୍, ସେଥିର୍ଲାଗି ଆପଣମାନେ ୟୋନୋ SBI କିମ୍ବା ଯେନ୍ଥିର ନେଟ୍ ବ୍ୟାଙ୍କିଂରୁ ଟ୍ରାନ୍ସଫର କରିପାରବେ। ତ ଇ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗଲା ତ ଗୁଟେ ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍ ଆଉ ସେୟାର କରୁନ୍ ଆର୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି।